FC ແຟນຄລັບ ຕຽມໂຕໄວ້ໃຫ້ດີ ທິດາລາວຈະແຈກຂອງທີ່ລະລຶກ ເປັນສິ່ງທີ່ເຂົາເອີ້ນວ່າເປັນຕົວແທນຂອງນ້ອງທິດາລາວ ຈອກແກ້ວ ມີຮູບຫຼາຍສີສັນ ຮູບຫຼາຍອິລິຍາບົດຂອງນ້ອງທິດາລາວ ມີຈຳນວນຈຳກັດ ໃຜຈະເປັນຜູ້ໂຊກດີ ໃຫ້ຕິດຕາມຢ່າງໃກ້ຊິດ. ສະບາຍດີ FC ແຟນຄລັບ ມາພົບມາພໍ້ກັນເຊົ້າມື້ນີ້ ທັກທາຍສະບາຍດີ FC ຂອງນ້ອງທິດາລາວ ທົ່ວຟ້າເມືອງໄທ ແລະກະຢັນຢາຍກັນຢູ່ຕາມແມ່ນ້ຳຂອງທາງຝັ່ງລາວ ແລະກະຊາວລາວ ຊາວໄທທີ່ໄປຢູ່ເມກາ ການາດາ ຝຣັ່ງເສດເຫຼົ່ານີ້ເປັນຕົ້ນ. ມາພົບມາພໍ້ກັນເຊົ້າມື້ນີ້ ຍັງບໍ່ເຫັນຄລິບຂ່າວຄາວວ່າທາງພໍ່ພູ ສີວິໄລ ໄປຮອດໃສແລ້ວ ມື້ຄືນນີ້ ຍັງຢູ່ປາກກະດິງ ຫຼືວ່າທະລຸຮອດສະຫວັນນະເຂດຕັ້ງແຕ່ມື້ຄືນນີ້ພຸ້ນແລ້ວບໍ່ ອັນນີ້ຍັງບໍ່ເຫັນມີການເຄື່ອນໄຫວເນາະ. ຈະຂໍເກັບຕົກພາບບັນຍາກາດມື້ວານມື້ກ່ອນນີ້ ກ່ອນທີ່ຈະເດີນທາງຂ້າມມາຝັ່ງວຽງຈັນ ກະມີຄົນສົ່ງສິ່ງຂອງສິ່ງໜຶ່ງມາໃຫ້ນ້ອງທິດາລາວ ເຊິ່ງເປັນຄັ້ງແລກທີ່ນ້ອງໄດ້ເຫັນເນາະ. ນັ້ນກໍຄືຈອກແກ້ວ ຫຼືວ່າພາສາໄທເອີ້ນວ່າແກ້ວ ພາສາລາວເຮົາເອີ້ນວ່າຈອກເນາະ. ແຕ່ວ່າມັນມີຄວາມພິເສດໜ້ອຍໜຶ່ງ ກໍຄືວ່າຈອກແຕ່ລະໃບ ຈອກແຕ່ລະໜ່ວຍ FC ແຟນຄລັບທ່ານນີ້ກໍຄືສະກຣີນຮູບພາບຂອງນ້ອງທິດາລາວລົງໄປໃສ່ທາງຂ້າງຈອກນັ້ນ. ເວລາເຮົາຈັບຂຶ້ນມາດື່ມ ກໍຈະເຫັນຮູບນ້ອງທິດາລາວຢູ່ດ້ານນີ້ ທ່ານຜູ້ຊົມ. ເຊິ່ງມັນບໍ່ມີແຕ່ຮູບດຽວ, ສົ່ງມາລັອດແລກຄືຫົກໃບ ຫົກໜ່ວຍ. ທັງຫົກໜ່ວຍນີ້ມີຮູບນ້ອງທິດາລາວໃສ່ຊຸດເພັດ ຊຸດໝໍລຳທີ່ແຕກຕ່າງກັນໄປເນາະ, ແຕກຕ່າງກັນໄປ. ມີທັງໃສ່ເສື້ອສີຂຽວ, ໃສ່ເສື້ອສີຟ້າ, ໃສ່ເສື້ອສີຂາວ, ໃສ່ເສື້ອສີແດງ, ໂອ້ຍ ໃສ່ເສື້ອສີຊົມພູ, ແຕກຕ່າງກັນໄປ, ແຕ່ລະຮູບບໍ່ຊ້ຳກັນ. ແລະ ຂ້ອຍກໍເຊື່ອວ່າຄັນ FC ແຟນຄລັບແຕ່ລະຄົນໄດ້ໄປ ຄືໄດ້ກັນໄປຄົນລະໂໝດແນ່ນອນ, ບໍ່ມີຮູບພາບໃດທີ່ຊ້ຳກັນ, ບໍ່ມີຈອກແກ້ວໃບໃດທີ່ຈະມາຊ້ຳກັນ 100%. ທີແລກນ້ອງທິດາລາວໄດ້ມາ ກັບ FC ແຟນຄລັບກໍບໍ່ໄດ້ບອກວ່າຊິໃຫ້ໄປແຈກຜູ້ນັ້ນ ໃຫ້ແຈກຜູ້ນີ້ໄດ໋. ແຕ່ວ່າມັນໄດ້ມາແລ້ວມັນຫຼາຍເກີນໄປ, ທາງພໍ່ພູ ສີວິໄລ ກໍອອກມາເຮັດຄລິບ ຈະເອົາໄປແຈກເປັນສິ່ງຂອງທີ່ລະນຶກ ໃຫ້ກັບແຟນໆ ໃຫ້ກັບພໍ່ໆແມ່ໆ ຜູ້ທີ່ຮັກນ້ອງທິດາລາວ. ຄັນຖ້າໄດ້ຈອກໂຕນີ້ໄປ ຫ້ວຍ ເຂົາກໍຄືຊິຊົມເຊົ້າຊົມແລງນີ້ແຫຼະ ທ່ານຜູ້ຊົມ. ໃນເມື່ອພໍ່ພູ ສີວິໄລ ຄິດແບບນີ້ແລ້ວ ກໍເລີຍເຮັດຄລິບອອກມາເນາະ, ເຮັດຄລິບອອກມາເພື່ອຈະເອົາຈອກໂຕນີ້ສົ່ງຕໍ່ມອບຄວາມສຸກໃຫ້ກັບບັນດາແຟນໆ ໃຫ້ກັບບັນດາພໍ່ໆແມ່ໆ ເອົາໄປໃສ່ເປັນຈອກກາເຟຕອນເຊົ້າກໍໄດ້ ທ່ານຜູ້ຊົມເນາະ. ຕື່ນເຊົ້າມານີ້ກໍເຫັນໜ້າທິດາລາວປັບ ຖອກກາເຟຖອກຊາໃສ່ດື່ມ ມັນຄົງຈະມີຄວາມສຸກໃນຕອນເຊົ້າໆ ພ້ອມກັນກັບຮອຍຍິ້ມນ້ອງທິດາລາວຢູ່ຂ້າງຈອກແກ້ວເນາະ. ແລ້ວໄດ້ຍິນພໍ່ພູເວົ້າແວ່ວໆມາວ່າ ຈະບໍ່ມີພຽງແຕ່ຫົກໜ່ວຍຫົກໃບນີ້ໃດ໋, ເພິ່ນຍັງຈະທະຍອຍເຮັດ ແລ້ວກໍສົ່ງມາໃຫ້ນ້ອງທິດາລາວອີກຕື່ມ. ຫ້ວຍ ຄັນວ່າເປັນແບບນີ້ກໍຊຸດທິດາລາວມີເປັນ 50-60 ຊຸດ. ຄັນເພິ່ນຄ່ອຍເຮັດເດືອນລະຫົກໜ່ວຍ ຫົກໜ່ວຍ ຫົກໜ່ວຍ ມັນຄົງຈະເປັນການດີ. FC ແຟນຄລັບກໍຈະໄດ້ເກືອບເປັນ 100 ຄົນພຸ້ນລະ ທ່ານຜູ້ຊົມ FC ແຟນຄລັບ. ຈິງແທ້ປະການໃດ ຢ່າຟ້າວເຊື່ອເຈເບົາລາວເທື່ອ, ໃຫ້ທຸກຄົນໄປຟັງຈາກປາກ ພາບບັນຍາກາດຂອງພໍ່ພູ ສີວິໄລ ເວົ້າເອງວ່າມັນຈິງແທ້ປະການໃດ, ໄປຊົມພ້ອມໆກັນເລີຍ. ໃບ ອຸລຸງບອກວ່າສົ່ງມາຫົກໃບ. ອັນນີ້ຄືອະໄລລູກ? ອັນນີ້ອ້ອມກອດອອນລາຍ. ໃຄຢາກໄດ້ແກ້ວອ້ອມກອດອອນລາຍ ຢາກໄດ້ແກ້ວກອນລຳ ມີໝົດນະ. ມີໝົດເລີຍ. ເອົາທິດາ ອັນນີ້ຄຸນລຸງອຸບົນ ແກ້ວປູ ແກ້ວປູເນາະ ແກ້ວປູ ທ່ານສົ່ງມາໃຫ້ ແລ້ວກໍຈະທຳໃຫ້ເລື້ອຍໆ ຈະທຳໃຫ້ເລື້ອຍໆ. ໃຄທີ່ຢາກຈະໄດ້ແກ້ວ ທີ່ລະລຶກ ເປັນທີ່ລະລຶກ ແລ້ວຈະໃຫ້ທິດາລາວເຊັນໄປໃຫ້ດ້ວຍ ໃຫ້ທິດາລາວເຊັນດ້ວຍ. ໃນປາກກາໜູຕົວໄໜ? ແຈກລາຍເຊັນ. ນີ້ ນີ້ ເພງອະໄລນີ້ ເພງອະໄລ? ປາກກາທີ່ທິດາລາວຈະເຊັນ. ກິນກາແຟແຊບເນາະ. ອັນນີ້ເພງ ເຂົາໄມ່ມາໃບໜ້າໄມ່ບານ. ເນີ້ຍ ໃຊ່ເຫຼືອຄະ? ແມ່ນລະ. ໃຊ່ຢູ່ເນາະ. ໃຊ່. ກໍນັ້ນໄງ ຄົບຮອບ 12 ປີອະໄລເນີ້ຍ. ນ້ອງທິດາລາວ ສີວິໄລ ເພງອະໄລເນຍ? ໄມ່ ອັນນີ້ເປັນພາບແຮັບປີ້ເບີດເດ ອໍ ພາບແຮັບປີ້ເບີດເດ ນີ້ແມ່ ເຈົ້າຍິງ ອັນນີ້ຄອນເສີດ ດຽວນະ ດຽວຈະໃຫ້ທິດາລາວເຊັນໃຫ້ດ້ວຍຄ່ະ ໃຫ້ທິດາລາວເຊັນໃຫ້ທຸກໃບເລີຍ ຕອນນີ້ຍັງເຊັນໄມ່ໄດ້ຄ່ະ ເພາະວ່າປາກການີ້ເຊັນລົງໄມ່ໄດ້ ຕ້ອງເອົາເມຈິເຊັນ ຕ້ອງໃຊ້ເມຈິ ເບິ່ງປາກກາເພິ່ນຊິເຊັນລາຍເຊັນພີ່ນ້ອງ ເອົາຕິດຕົວໄປດ້ວຍ ເຜື່ອມີຄົນຂໍລາຍເຊັນ ຂໍລາຍເຊັນ ສົມຄວນມີນະ ເພາະວ່າປາກການີ້ມັນຫາກັນຊະເຫຼືອເກີນ ຊິໃຊ້ປານໃດກໍໄດ້ ດຽວເຮົາຊິຫາເກມໃຫ້ຫຼິ້ນ ອາດຊິ ດຽວກັບມາຈາກໄອ້ລາວ ເຮົາຈັ່ງຊິມາໄລຟ໌ສົດຈັກມື້ໜຶ່ງ ໄລຟ໌ສົດ ແລ້ວກະດຽວມື້ໃດຊິໄລຟ໌ສົດຊິບອກພີ່ນ້ອງ ໄລຟ໌ສົດຈັກມື້ໜຶ່ງ ແລ້ວກະເພື່ອທີ່ຊິມາຫຼິ້ນເກມ ເອົາແຄ່ຫົກຄົນ ສອງ ສີ່ ຫົກ ຫົກຄົນທີ່ຈະໄດ້ ຫົກຄົນທີ່ຈະໄດ້ເປັນເຈົ້າຂອງແກ້ວທິດາລາວ ພີ່ນ້ອງ ລໍຕິດຕາມເດີ ລໍຕິດຕາມຄັບວ່າເຮົາຊິຫຼິ້ນເກມອີ່ຫຍັງ ຄັນແມ່ນມີໄລຟ໌ສົດມື້ໃດ ພີ່ນ້ອງເຂົ້າມາເລີຍ ເຂົ້າມາເລີຍເດີ ເອົ້າ ເຢ້ ຂອບຄຸນມາກຄ່ະ ຂອບຄຸນຄຸນລຸງ ຂອບຄຸນຄຸນລຸງ ຂອບຄຸນຄ່ະ ອຸບົນແກ້ວປູຄ່ະ ເຫັນບໍ່ ແຟນໆ FC ແຟນຄລັບ ຕອນເຊົ້າໆ ແຈ້ງຂ່າວປ່າວປະກາດເລື່ອງດີຂ່າວດີມາໃຫ້ FC ແຟນຄລັບທຸກຄົນໄດ້ຮັບໄດ້ຮູ້ນຳກັນ ວ່າພໍ່ພູເວົ້າຈິງ ພໍ່ພູປະກາດຈິງ ແຕ່ມັນກໍຈະມີກົດເກນຂອງຜູ້ທີ່ຈະໄດ້ຮັບໂຊກຮັບໄຊຈາກລູກສາວທິດາລາວ ພວກເຈົ້າກໍຄົງຈະໄດ້ຟັງໝົດທຸກຄົນແລ້ວຈາກປາກພໍ່ພູສີວິໄລແລ້ວລະ ທ່ານຜູ້ຊົມເນາະ. ອັນນີ້ກໍເລີຍວ່າເຫັນແລ້ວຢາກນຳສະເໜີແຕ່ມື້ວານນີ້ ແຕ່ວ່າມັນເດິກມັນດື່ນ ເພາະວ່າມື້ວານນີ້ຕອນເຢັນໄປກິນຊີ້ນດອງຊີ້ນດາ ກັບມາກະເດິກດື່ນແລ້ວ ບໍ່ທັນເຮັດ ຄັນເຮັດກະບໍ່ມີຜູ້ໃດເບິ່ງດອກ ກະເລີຍວ່າປ່ອຍຜ່ານ ຈົນມາກະທັ່ງມື້ເຊົ້ານີ້ຕື່ນມາແຕ່ເຊົ້າໆ ກະເລີຍໄດ້ໂອກາດ ມີເວລາໄດ້ມາເຮັດ ອ່ານຂ່າວໃຫ້ທຸກຄົນ FC ແຟນຄລັບທັງສອງຟາກຝັ່ງຂອງ ຄັນຜູ້ໃດເຫັນແລ້ວກະຊ່ວຍກະລຸນານະ ກົດໄລກົດແຊໄປຫຼາຍໆ. ເລື່ອງລາວດີໆ ເກີດຂຶ້ນຈາກບ້ານສີວິໄລ ເກີດຂຶ້ນຈາກນ້ອງທິດາລາວ. ຄັນເຫັນແລ້ວພວກເຈົ້າບໍ່ແຊຕໍ່ ມັນກໍປຽບເໝືອນພວກເຈົ້າສະກັດບໍ່ໃຫ້ທິດາລາວມີຄວາມໂດ່ງຄວາມດັງ ບໍ່ໃຫ້ທິດາລາວມີກະແສຕໍ່. ຄັນພວກເຈົ້າຮັກ ພວກເຈົ້າມັກ ພວກເຈົ້າເຫັນຂໍ້ມູນຂ່າວສານຂອງນ້ອງທິດາລາວແລ້ວ ຮີບແຊໄປ ໃຫ້ຄົນທີ່ຍັງບໍ່ທັນເຫັນ ໃຫ້ຄົນທີ່ຍັງບໍ່ທັນຮູ້ ໄດ້ຮັບໄດ້ຮູ້ໄດ້ເຫັນ ແລ້ວເຂົາກໍຈະມາຕິດຕາມນ້ອງທິດາລາວ ກະແສນ້ອງທິດາລາວກໍຊິໂດ່ງດັງຂຶ້ນໄປໜ້າຕິກໆ. ຕ້ອງຊ່ວຍກັນຄົນລະໄມ້ລະມື. ອັນນີ້ວ່າອ້າງຕົນເປັນ FC ແຕ່ບໍ່ສະໜັບສະໜູນ ບໍ່ກົດໄລ ບໍ່ກົດແຊ ຂ່າວໆ ຂໍ້ມູນຂ່າວສານ ກໍປຽບສະເໝືອນພວກເຈົ້າບໍ່ແມ່ນ FC ແຟນຄລັບຊັ້ນດອກຫວາ. ບໍ່ເວົ້າຫຼາຍຢາຍຫ່າງ ດຽວເຂົາຊິຊັງຂີ້ໜ້າ ຂໍຝາກຝັງເອົາໄວ້ສ່ຳນີ້ກໍແລ້ວກັນເນາະ. ໃຜມີຄຳຄິດຄຳເຫັນແນວໃດ ສົ່ງຂ່າວມາໄດ້ທາງໃຕ້ຄອມເມັນ. ຝາກກົດແຊ ຝາກກົດໄລ ຝາກກົດຕິດຕາມ ທີ່ສຳຄັນທີ່ສຸດ ຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ ລາທ່ານຜູ້ຊົມໄປກ່ອນ ສະບາຍດີ.